ପିଲା କୋନ୍ ବାଟଲେ ଆଇଚିସ୍? ବାବା, ଇଦି। ତୋର୍ ସଙ୍ଗେ ଇ ଟୋକି କୋନ୍ ଆଏ? ଜୁଆର। କୋନ୍ ଆଏ ଇ ଟୋକି? ଦି ଲେଗର୍ ଗାଁର୍ ରାମ ମାମାର୍ ଟୋକି ଆଏ। ବାବା, ମୁଇଁ ଏକେ ମନ୍ଦିର୍ ନେ ବିବାହ ହେଲି। ହେଁ, ତୁଇ ବିବାହ ହେଲିସ୍? ତୁଇ ରାମର୍ ଟୋକି କୁଦଲି ଆନଲିସ୍? ଓଏ, ଓଏ, ଓଏ ବାବା। ଆଚ୍ଛା ରାନୀ ଟୋକି, ତୁଇ ଘରେ ଯା। ଗାଡ଼ି ଆଗକେ ପଲାଇଲା ବେ, ମାମା। ହେଁ, ହେଁ, ଇ କାଏ ବୋଲଛେ ଇ ଟୋକି? ପିଲା, ତୋର୍ ବୟସ୍ ନାଇଁ ହେଲା ରେ ବେ, ଚାକରି କରି ପଇସା କମାବତା, ତାର୍ ପରେ ବିବାହ ହେବିସ୍। ନାଇଁ ବାବା, ଇତାର୍ ବିନା ବଞ୍ଚିକି ନାଇଁ ସକେ, ଇ ମୋର୍ ଜୀବନ ଆଏ। ପିଲା, ଆମର୍ ଘର୍ ତ ଅତକ୍ ସୁରୁ ଆଏ, ଅଡ଼କି ବଡ଼େ ସୁରୁ ରୁମ୍ ନେ କସନ୍ କରି ଅତକ୍ ଲୋକ୍ ଶୋଇବୁ? ଗୋଟେକ୍ ରୁମ୍ ରେ ତ ଶୋଇବୁ, ଆମେ ଦୁଇ ଲୋକ୍ କଟିଆନ ଶୋଇବୁ, ମା ଆର ତମେ ତଲେ ଶୋଇବା। ବଢ଼ିଆ ପିଲା, ବଢ଼ିଆ। ଇତାର୍ କା ତୋକ୍ ଜନ୍ମ କରିଲି। କାଁ ହେଲା, ଆମର୍ ପିଲାକେ ଝଗଡ଼ା କରବିଚିସ୍? ତୋର୍ ପିଲା ଇଦି ଗାଁର୍ ରାମର୍ ଟୋକିକେ ଉଦଲିଆ ଧରି ଆଇଲାଛେ। ସାଙ୍ଗିଛେ ବିବାହ ହେଲି ବୋଲଛେ। ପିଲା, ଇଟା ତୁଇ କାଇଁ କରଲି? କୋନ୍ ଆଏ ଇ ଟୋକି? ମା, ଇ ରାନୀ ଆଏ। ରାନୀ ହଉ କି ପାନି ହଉ, ଯା ନି ଦେସ୍ ଘରେ। ମୁଇଁ ତ ଗୋଟେ ସାମାନ ଆଏ, ଜର୍ଦା ପାଇଲେ ଅଟକି ଦେଇ ଘରେ ଯିବି। ଇଟା ଆମର୍ ଘର ଆଏ। ମୋର୍ ମାମି। ଟୋକି ଭୟଙ୍କର ଡେଞ୍ଜର ଆଏ ପୁରା ଲାଗୁଛେ। ତୋର୍ ପିଲାକେ ବୁଝାଅ। ଏ ମହାପୁରୁ, ତୋର୍ ପିଲା କସନ୍ ବୁଝାଇବି ବେ? ବୁଝାଇ ବୁଝାଇ ଥକି ଗଲି ବେ। ଟୋକିର୍ ବାବାକେ ଫୋନ ଲଗାଅ, ଆର୍ ତାକର୍ ଟୋକି ପରା ଆଇଲା ଅଛି ବୋଲତେ ସାଙ୍ଗ। ପରା ନା ଆସେ, ତାକେ ମନ୍ଦିର୍ ନେ ବିବାହ ହେଇକରି ଆନଲିଛେ। ହଁ, ହଁ, ହ୍ୟାଲୋ ରାମୁ, ଚପକେ ଆଓ ଆମର୍ ଘରେ। କାଇଁ ନାଇଁ ପଚାରବିନି, ଚପକେ ଆଓ, କାମ ଅଛି। ହଁ, ହଁ, ଆଓ। ହଁ, ଆଇଛେ। ଦେଖ ପିଲା, ତୁଇ ବେଣ୍ଡିଆର ଜୋସ୍ ନେ ଆছিସ୍। ଇ ଟୋକି ଘରେ ନେଇ ଦେ। ମା, ବାବାକେ ବୁଝାଅ। ଗୋଟେ ଚାପଡ଼ ମାରବି, ତୋର୍ ବିବାହ ଧୁମଧାମ ସେ କରବି ବୋଲରେଲି। ବେଣ୍ଡ ବାଜା ନାଚବି ବୋଲରେଲି। ସବୁ ସପନ ଭାଙ୍ଗିଦେଲି। ଇଚ୍ଛା ଲାଗୁଛି ତୋର୍ ମୁଣ୍ଡକେ ଫାଟାଇ ଦେସ୍ ପରା। ଇମାନର କଥାକେ ନାଇଁ ଶୁନ୍ ରାନୀ, ତୁଇ ଯା, ଥକି ଯାଇ ରବିସ୍, ଭିତରେ ଆରାମ କରବିସ୍। ବାଃ ବାଃ, ହନ୍ କାଇଁ କାମ କରଲା ଗୁନ୍ ଥକି ଗଲା ଛେ। ଜୁଆର ହୋ, ଜୁଆର, ଜୁଆର। ଓଏ, ଜୁଆର, ଜୁଆର। ମୋକେ ଘରେ କାଏ କା ଜାଗ ଦେଲାସ୍? କାଇଁ କାମ ରେ ଲାଗି? ମୋର୍ ପିଲା ପରାଇ କରି ବିବାହ ହେଇଗଲା ତ। ତୋର୍ ପିଲା ପରାଇ କରି ବିବାହ ହେଲା? ତୋର୍ ପିଲା ପାଗଲ ହେଇଗଲା ଛେ। ମୋର୍ କଥାକ୍ ତ ଶୁନ୍। ଆରେ କିଛି ନାଇଁ ବୋଲ୍, ତୋର୍ ଦୁଃଖ ମୁଇଁ ଭାବିକ୍ ସକବିଛେ। ତୋର୍ ପିଲାକ୍ ଯଦି ଏତ୍ତା ସଂସ୍କାର ଦେଇ ଦେତିସ୍ ବୋଲେ ଏନ୍ତି କାଣ୍ଡ ନାଇଁ କରତା। ଆରେ ମୋର୍ କଥାକ୍ ତ ପୁରା ଶୁନ୍। ଆରେ କାଏଁ ଶୁନୁଆସ୍ ତା? ତୋର୍ ତ ଇଜ୍ଜତ ଗଲା ପରା ହେଇଗଲା। ଆରେ ବୋଉ, ତୁଇ ତ ତୋର୍ ପିଲା କାଇଁ ପନ୍ ଶିଖାଇ ରତିସ୍। ଆର୍ ଗୁଟ୍ କଥା, ତୋର୍ ଅସନ୍ ପିଲା ଭଗବାନ କନିକ୍ ନାଇଁ ଦେଉ। ଧରି ଆଇରେସି କୋନ୍ ଲୋକର୍ ଫାଲତୁ ଟୋକିକେ। ରାମ, କଥା ହେଲା କି ତୋର୍ ଟୋକି, ମୋର୍ ଟୋକି ତ ମୋକେ ନାଇଁ ପଚାରଲାର୍, ଗୋଟେ କାମ୍ ତକ୍ ନାଇଁ କରେ। ରାନୀ, ହେ ରାନୀ। ଓହୋ, ମୋର୍ ଟୋକିର୍ ନାଁ ପନ୍ ରାନୀ ଆଏ। ନା ଗୋଟେ କେଲେ କାଁ ହେଲା, ମୋର୍ ଟୋକିକେ ଆଚ୍ଛା ସଂସ୍କାର ଶିଖାଇଛେ। ମୋର୍ ଟୋକି ତ ଏନ୍ତି କାମ୍ ଭୁଲ୍ ନେ ପନ୍ ନାଇଁ କରେ। ମୋର୍ ଟୋକି ଏକଦମ ସାଦା ସିଧା ଆଏ। ଏନ୍ତି ଟୋକି ସବୁ ଲୋକକେ ଦେଉ ଭଗବାନ। ରାନୀ। ଇ ଟୋକି ତ ମୋର୍ ଟୋକି ପରା ଦଖିଛେ। ତୋର୍ ଟୋକି ପରା ନାଇଁ ଦଖେ, ତୋର୍ ଚି ଟୋକି ଆଏ। ବାବା ଜୁଆର। ହେଁ?